हेलो एवरीवन, वेलकम टू रैंकर्स ओडिशा। आज आम पद प्रकरण उपर आलोचना करवा। पद क्या कहते शब्द वाक्य व्यवहृत होने पद कहा जाए। पद हूँ पांच प्रकार, फाइव टाइप्स। कौन कौन? गोटे विशेष्य, विशेष्य एक रहला विशेष्य, विशेष्य दुई रहला विशेषण, तीन रहला सर्वनाम, चारि रहला अव्यय, क्रिया। पद हूँ पांच प्रकार, विशेष, विशेषण, सर्वनाम, अव्यय, क्रिया। आज ता विषय आलोचना करवा विशेष उपरे। चलतु दर्शक बंधु विशेष उपरे आलोचना करिया। पद हूँ पांच प्रकार, विशेष, विशेषण, सर्वनाम, अव्यय, क्रियापद। विशेष पद का कहवा? जो पद कौन निर्दिष्ट व्यक्ति, जाति, वस्तु, गुण, क्रियार नाम बुझाए ताकि विशेष पद कहा जाए। विशेष पद भी दर्शक बंधु कहते पांच प्रकार, फाइव टाइप्स। सेगुड़ी कौन कौन? सेगुड़ी है नामवाचक, नाम बा संज्ञावाचक। नाम बा संज्ञावाचक, संज्ञावाचक। दूर है जातिवाचक। तीन है वस्तुवाचक। चारि रहला गुण बा अवस्था, अवस्था वाचक। पांच रहला क्रियावाचक, क्रियावाचक। ताले आमे मन रखिले विशेष पद होला पांच प्रकार, रहला नामवाचक बा संज्ञावाचक, जातिवाचक, वस्तुवाचक, गुण बा अवस्थावाचक, क्रियावाचक। व्यक्तिवाचक बा नामवाचक संज्ञा कहले कौन? राम, हिमालय, गंगा, भारत, वैशाख इत्यादि जो देटे दे ठीक अच्छे, किंतु मन रखा हम व्यक्ति, पर्वत, नदी, देश, राज्य, ग्राम, सहर, मास इत्यादि नाम को प्रकाश कले संज्ञावाचक बा नामवाचक कह जाए। तापर जातिवाचक गोटे निर्दिष्ट जाति की बुझेले, जो विशेष पद कौन जातिर नाम को बुझाए ताकि जातिवाचक विशेष कहा जाए। उदाहरण जमी कौन? छात्र, शिक्षक, बाघ, मनीष, ये गोटे गोटे जाति की बुझेला। गोटे शिक्षक, शिक्षक कहले कौन? गोटे जाति। तापरे वस्तुवाचक, वस्तुवाचक कहले कौन? जो विशेष पद कौन वस्तुर नाम को बुझाए ताकि विशेष पद कहा जाए। उदाहरण सब सर्व कौन? काठ, सुना, लुहा, माटी इत्यादि है वस्तुवाचक शब्द। आमर जातिवाचक धर कबाट, कबाट ये है कौन? जातिवाचक। वस्तुवाचक कौन? काठ, काठटा है कौन? वस्तुवाचक। ये है जातिवाचक। सेमती गुणवाचक, गुणवाचक कहले कौन? जो विशेष पद कौन निर्दिष्ट अवस्था बा गुणर नाम को बुझाए ताकि गुणवाचक विशेष कहती। गोटे है कौन? भद्रता, साधुता, भक्ति, प्रति, प्रीति, पगलामी, दुष्टामी, भंडामी, बाल्य, जौवन, बार्धक्य, सौंदर्य इत्यादि।
ଗୋଟେ ଗୋଟେ ନିର୍ଦ୍ଦିଷ୍ଟ ଗୁଣକୁ ବୁଝାଉଥିବ। ଗୋଟେ ଭଲ ପିଲା, ରାମ ଗୋଟିଏ ଭଲ ପିଲା, ରାମ ଗୋଟିଏ ଭଲ ପିଲା, ଗୋଟିଏ ଭଲ ପିଲା। ଗୁଣବାଚକ ଏଠି ଅଛି, କ'ଣ ପିଲା, କେମିତିଆ ପିଲା, ଭଲ, ମାନେ ତା'ର ଗୋଟେ ଗୁଣକୁ ବୁଝେଇଲା। ସେମିତି ସାଧୁତା, ଭଦ୍ରତା, ଏସବୁ ଗୋଟେ ଗୁଣବାଚକ। ଆଉ ଅବସ୍ଥା, ଅବସ୍ଥା କହିଲେ କ'ଣ, ଗୁଣ ବା ଅବସ୍ଥା ବାଚକ ଯେଉଁ କହନ୍ତି ଆକୁ, ଅବସ୍ଥା କହିଲେ ଯୌବନ, ବାର୍ଦ୍ଧକ୍ୟ, ବାଲ୍ୟ, ଏ ଅବସ୍ଥାକୁ ଅବସ୍ଥା ବାଚକ କହନ୍ତି। ପାଞ୍ଚ ନମ୍ବର ହେଲା କ୍ରିୟାବାଚକ। କ୍ରିୟାବାଚକ କହିଲେ କ'ଣ, ଯେଉଁ ବିଶେଷ୍ୟ ପଦ କୌଣସି ନିର୍ଦ୍ଦିଷ୍ଟ କାର୍ଯ୍ୟର ନାମକୁ ବୁଝାଏ ତାହାକୁ କ୍ରିୟାବାଚକ ବିଶେଷ କୁହନ୍ତି। ଗୋଟେ ହେଲା ଭୋଜନ, ଶୟନ, ଗମନ, କାନ୍ଦଣା, ଭୋଜନ, ଭୋଜନ, ସେବା, ପୂଜା। ମାନେ କହିବା କଥା ହେଲା ଏଇ ଯେଉଁ କ୍ରିୟାବାଚକ ବିଶେଷରେ ଏଇ ଯେଉଁ ଅଛି ଭୋଜନ, ଶୟନ, ସେବା, ପୂଜା, ଏମାନେ କ'ଣ ମାନେ ଗୋଟେ କାର୍ଯ୍ୟକୁ ବୁଝାଏ, ଗୋଟେ ନିର୍ଦ୍ଦିଷ୍ଟ କାର୍ଯ୍ୟକୁ ବୁଝାଇଲେ ତାକୁ କ୍ରିୟାବାଚକ ବିଶେଷ କୁହାଯାଏ। ଆମେ ମନେ ରଖିଲେ ଆଜି ପଦ କାହାକୁ କୁହାଯାଏ, ଶବ୍ଦ ବାକ୍ୟରେ ବ୍ୟବହୃତ ହେଲେ ତାହାକୁ ପଦ କୁହାଯାଏ। ପଦ ହେଉଛି ପାଞ୍ଚ ପ୍ରକାର, ଗୋଟେ ହେଲା ବିଶେଷ ପଦ, ବିଶେଷଣ, ସର୍ବନାମ, ଅବ୍ୟୟ, କ୍ରିୟା। ତା ଭିତରୁ ଆମେ ବିଶେଷ ପଦ ବୋଲେ ଯେଉଁ ପଦ ଏକ ନିର୍ଦ୍ଦିଷ୍ଟ ବ୍ୟକ୍ତି, ଜାତି, ବସ୍ତୁ, ଗୁଣ, କ୍ରିୟାର ନାମକୁ ବୁଝାଏ ତାହାକୁ ବିଶେଷ ପଦ କୁହାଯାଏ। ଏଇଟା ଜାଣିଲେ ତାପରେ ମାନେ ବିଶେଷ ପଦକୁ ପାଞ୍ଚ ଭାଗରେ ବିଭକ୍ତ କରାହେଇଛି, ବିଶେଷ ପଦକୁ ପାଞ୍ଚ ଭାଗରେ ବିଭକ୍ତ କରାହେଇଛି। ସେଗୁଡ଼ିକ କ'ଣ କ'ଣ, ଗୋଟେ ପ୍ରଥମେ ହେଲା ନାମ ବା ଜାତିବାଚକ, ତା ନାମ ବା ସଂଜ୍ଞାବାଚକ, ଜାତିବାଚକ, ବସ୍ତୁବାଚକ, ଗୁଣବାଚକ, କ୍ରିୟାବାଚକ। ଆଜି ଆମେ କନସେପ୍ଟ କ୍ଲିଅର ହେଲେ ମାନେ କ'ଣ, ବିଶେଷ ପଦ ହେଉଛି ପାଞ୍ଚ ପ୍ରକାର, ସିଏ ଗୋଟେ ହେଲା ନାମ ବା ଜାତିବାଚକ, ଯିଏ କ'ଣ ଗୋଟେ ନିର୍ଦ୍ଦିଷ୍ଟ ନାମକୁ ବୁଝାଏ, ଧର ବ୍ୟକ୍ତିର ନାଁ ହଉ, ପର୍ବତର ହଉ, ନଦୀର ହଉ, ଶ୍ରେଣୀର ବା ରାଜ୍ୟର, ଗ୍ରାମର, ସହରର, ମାସର, ଏସବୁକୁ ନାମବାଚକ କହିବା। ଜାତିବାଚକ ଗୋଟେ ନିର୍ଦ୍ଦିଷ୍ଟ ଜାତିକି ବୁଝାଇଲେ ତାକୁ ଜାତିବାଚକ କହିବା। ବସ୍ତୁବାଚକ ଗୋଟେ ବସ୍ତୁର ନାମକୁ ବୁଝାଇଲେ ତାକୁ ବସ୍ତୁବାଚକ କହିବା। ଯେମିତି ଆମର ମାଟି, ହାଣ୍ଡିଟା ହେବ ଜାତିବାଚକ, କିନ୍ତୁ ମାଟିଟା ହେବ କ'ଣ, ବସ୍ତୁବାଚକ, ତା'ର ଗୁଣବାଚକ। କୌଣସି ନିର୍ଦ୍ଦିଷ୍ଟ ବିଶେଷ ପଦର କ'ଣ ଗୁଣ ବା ଅବସ୍ଥାକୁ ବୁଝାଇଲେ ତାକୁ ଗୁଣବାଚକ ବିଶେଷ ବା ଅବସ୍ଥାବାଚକ ବିଶେଷ କୁହାଯାଏ। ତା'ପରେ କ୍ରିୟାବାଚକ, କୌଣସି କାର୍ଯ୍ୟକୁ ବୁଝାଇଲେ କ୍ରିୟାବାଚକ। ତାହେଲେ ଦର୍ଶକ ବନ୍ଧୁ, ଆଜି ଆମେ ବିଦାୟ ନେବା। ଆସନ୍ତା ନେକ୍ସଟରେ MCQ ଡିସ୍କସନ୍ ଆଲୋଚନା କରିବା।